ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ବୁଢ଼ା ରୁୟା। ଆପଣମାନେ ସମସ୍ତେ ଆଶା କରୁଛେଁ ବହୁତ ଭଲରେ ଥିବେ, ଆର୍ ମୁଇଁ ବି ଭଲରେ ଅଛେଁ। ଆର୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ସ୍ୱାଗତ। ଆର୍ ଇହାଛିନି କିନି ସକାଲର୍ ଟାଇମ୍ ହେଇଗଲାନ, ଇଟା 6 ବାଜିଲାନ, ଆଉ 6 ବାଜିଲାନ ଆର୍ ବର୍ଷା ହଉଛେ। ବର୍ଷା ହଉଛେ, ବର୍ଷା ହେଲେ ତ ଟିକେ ଆଉ ଇଟା ହେସି। ଆରୁ ଇଟା କିନି ବାଦଲ ପାଗକେ ଆମେ ଇଟା ପକଡ଼ି ଇଟା କରୁଛୁଁ। ପକଡ଼ି କରୁଛୁଁ, ଛୁଆମାନେ ପକଡ଼ି ଖାଏମା, ଆଲୁ ବରା ଖାଏମା ବଏଲେ ଆର୍ କହେଲେ ବେଲେ କିନି ସେ ବାର୍ଥଡେ ଦିନର୍ ବେସନ୍ ବି ଅଛେ, ଘିନି ବି ନାଇଁ ଯାଇ। ଆଉ ଇଟା ତେଲ୍ ବସେଇକରି କିନି ଇଟା ପକଡ଼ି ଇଟା ଆମର୍ ଇଟା ସାନ ଇଟା ଛାନୁଛେ, ଇଟା ପକଡ଼ି ଛାନୁଛେ। ବାଦଲ ପାଗକେ ଛନା ଫନା ଭଲ୍ ଲାଗ୍ସି। ଫେର୍ ବି କିନି ବାଦଲ ପାଗ୍ ହେଲେ ବି, ବର୍ଷା ହେଲେ ବି କିନି ଗରମ୍ କେତନି ହଉଛେ। ଗରମ୍ ହେଲେ କିନି ତେଲିଆ ଫେଲିଆଟା ଟିକେ ଭଲ୍ ନାଇଁ। ହେଲେ କାଁ କର୍ମା, ନାଇଁ ମାନବାର୍, ଖାଇ ନଉଛନ୍ ବେଲେ ଟିକେ ବାଦଲ କଲା କି ନାହେଲେ ଜହ ଏନ୍ତା ଧୁକି ଧୁକି ପାଏନ୍ ବର୍ଷିବା ଆର୍ ଛନା ଫନା ଟିକେ ଭଲ୍ ଲାଗ୍ସି ଖାଏବାର୍କେ। ଆଉ ଇଟା ବାଦଲ କରିକିରି ଭୁରି ପାଏନ୍ ଦଉଛେ, ଦେଲେ ବି କିନି ଗରମଟା ରହୁଛେ ତାଲି। ଆଉ ଇଟା ପକଡ଼ିଟା ଇହାଛିନି ଇଟା ଛାନି ନଉଛୁଁ। ଛାନି ସାରିଲେ ତାପରେ କିନି ଖୁଆ ପିଆ। ଦେଖୁନ୍, ପକଡ଼ି ଛନା ଖାଉଛ ବାପା? ଖାଉଛ? ସିଆଡ଼େ ଯେ ଇଟା ଖାଉଛେ ମିସନ୍। କାଣା ଖାଉଛୁ ବାପା ତୁଇ? ପକଡ଼ି ଖାଉଛୁ ବାଦଲ ପାଗକେ। ମିର୍ଚା ଦେଇଛନ୍? ହଁ, ବୁତଲଟା ହେଟା ରାତି ପିଅ। ଇଟା କିନି ମୁରହି ଗୁଡ଼ାଦୁ ଗୁଡ଼ାଦୁ ଆର୍ ପକଡ଼ି ଗୁଡ଼ାଦୁ, ଆର୍ ଲାଇନ୍ ନାଇନ ବେଲେ କିନି ଆର୍ ଚଟନି ବି ନାଇଁ ବାଟି, କିଏ ବୁଆ ପଥରେ ବାଟବା ବୋଲିକରି ଆର୍ ଗ୍ରାଇଣ୍ଡରରେ ନାଇଁ ବାଟିନ, ବିନା ଲାଇନ୍ରେ କାଣା ହେବା। ଆର୍ ସାନ ଇଟା ଛାନୁଛେ। କାଣା? ଆର୍ ତାପରେ କିନି ଆମେ ଇଟା ପକଡ଼ି ଫୁକଡ଼ା ଖାଇ ଖୁଆ ସାରଲୁନ। ଆର୍ ଇହାଛିନି କିନି ରନ୍ଧା ବଢ଼ା ଇଟା ମୂଲ୍ କଲୁନ। ଦେଖୁନ୍, ଇଟା ଆଲୁ ମୁନଗା କିନି ଇଟା ରାନ୍ଧିଛେ। ଆଉ ଇଟା ଆଲୁ ମୁନଗା ରାନ୍ଧିଛେ, ଇଟା ସାନ ରାନ୍ଧିଛେ। କେତେ ବଢ଼ିଆ ଦିଶୁଛେ, ମସ୍ତ ବନିଛେ ଆଲୁ ମୁନଗା। ଆଉ ଦାଏଲ୍ ଇଟା ରାହି ହେଇଗଲା ନେ। ଦାଏଲ୍ ଟିକେ କିନି ବେଶୀ ସିଝିଗଲା, ପ୍ରେସର୍ ଲଗେଇନେଲୁ କଞ୍ଚା ମୁଗ୍ ଦାଏଲ୍ ବେଲେ କିନି ଟିଖ୍ରି ବାଗିର୍ ହେଇଗଲା। ଅତି ଦାଏଲ୍ ସିଝିଗଲେ କିନି ଭଲ୍ ନାଇଁ ଲାଗେ, କାଁ କର୍ମା। ଆର୍ ଆଲୁ ଭଜା ଦେଖୁନ୍ କେତେ ବଢ଼ିଆ, ମତେ ଏନ୍ତା ଆଲୁ ଭଜା ବହୁତ୍ ବଢ଼ିଆ ଲାଗ୍ସି। ମସ୍ତ ବନିଛେ ଆଲୁ ଭଜା, ଏନ୍ତା ଆଲୁ ଭଜା ମତେ ଭଲ୍ ଲାଗ୍ସି। ହେଲେ ଆମର୍ ମିସନ୍ କିନି ଟୋଟାଲି ନାଇଁ ଖାଏ ଏନ୍ତା ଆଲୁ ଭଜା, ସେ ନୁନ୍ ପାନି ଭାଜିଲେ ଖାଏବା, ନାହେଲେ ନାଇଁ ଖାଏ। ଆର୍ ପତର୍ ଶାଗ୍ ଇଟା ଘିନିଥିଲୁ 10 ଟଙ୍କାର୍ ଇଟା, ବେଲେ କିନି ଜଣକର୍ନୁ, ବେଲେ ଇଟା ପତର୍ ଶାଗ୍ ଇଟା ରାନ୍ଧୁଛୁଁ। ଆରୁ ଇଟା ଆଲୁ ମସଲା କିନି ଇଟା ଆଗରୁ ଇଟା ଦେଇନେବାର୍ କଥା ଇଟା କିନି, ବେଲେ ମୁଇଁ ଜାନି ନାଇଁ ପାରଲି, ଆର୍ ଇଟା କିନି ପଛେ ଦେଇନେଲି, ବେଲେ ପଛର୍ଟା ଆଗ୍ ଆର୍ ଆଘର୍ଟା ପଛ୍ ହେଇଯାଇଛେ। କାଁ କର୍ମା, ହେନ୍ତା ହେଇଯାଇଛେ। ଆର୍ ଇଟା କିନି ଛତି ଆନିଛନ୍, ବତମ୍ ଛତି ଆନିଛନ୍ ଯେ ବତମ୍ ଛତି କିନି ଇଟା ରାନ୍ଧମୁ। ଦେଖୁନ୍ କେତେ ବଢ଼ିଆ ଦିଶୁଛେ ବତମ୍ ଛତିର ଫଟୋ ଟିକେ ମୁଇଁ ଦେଇଦେଇଛେଁ। ଆର୍ ଇହାଛିନି ଇଟା ବତମ୍ ଛତି ଉଏଲ୍ ଦୁଇଟା ଦେଇକରି କିନି ଇଟା ପହେଲା ତେଲେ ସନ୍ଥଲି ନଉଛେଁ ବତମ୍ ଛତିକେ। ବନେଇକରି ଟିକେ ସନ୍ଥଲି ନେଲେ କିନି ବଢ଼ିଆ ହେବା। ବତମ୍ ଛତି କିନି ଗରମ୍ ନାଇଁ ହୁଏ, ପୁଆଲ୍ ଛତି ଗରମ୍ ହେସି, ଆର୍ ବତମ୍ ଛତି ଗରମ୍ ନାଇଁ ହୁଏ, ବତମ୍ ଛତି ବଢ଼ିଆ ହେସି। ଡକ୍ଟରମାନେ ବି କହେସନ୍ ଯେ ବତମ୍ ଛତି ଖାଏବ କହେସନ୍ ଆର୍ କହେସନ୍। ଆଲୁ ମିଶାମୁ ଇଟା ବତମ୍ ଛତିରେ। ଇଟା କିନି ଇହାଦେ ଉଏଲ୍ ଯୁଡ଼େ କାଟି ନେଇଛୁଁ, ଉଏଲ୍ ଯୁଡ଼େ କାଟି ନେଲେ ବତମ୍ ଛତିରେ ଭଲ୍ ହେସି, ପୁଆଲ୍ ଛତିରେ ବି ଭଲ୍ ହେସି। ବେଲେ ଇହାଦେ ଦେଖୁନ୍, ହଲ୍ଦି ଗୁଣ୍ଡ ଟିକେ ଦେଇଦେମା, ମିର୍ଚା ଗୁଣ୍ଡ ଟିକେ ଦେଇଦେଲୁନ। ଉଏଲ୍ଟା କିନି ଭାଜି ହେଲାନ, ମସଲାଟା ତାପରେ ରୁଖମା। ମସଲାଟା ଇଟା ରୁଖିଦେମା। ମସଲାଟା ଦେଖୁନ୍, ତେଲ୍ ଉପରକେ ପୁରା ଉଠି ଆସ୍ଲାନ, କେତେ ବଢ଼ିଆ ଦିସ୍ଲାନ, ମସଲାଟା ହେଇଗଲାନ। ଛତି ବୁକି ଦେମା ଇହାଚିନି। ଆଲୁକେ ରୁକି ଦେମା। ଆର୍ ଘାଣ୍ଟି ଦେମା ଘାଏ ବାଗି। ଆମେ ସାଧା ନର୍ମାଲ୍ ହିସାବେ ରାନ୍ଧୁଛୁଁ, ହେନ୍ତା ଢାବା ଷ୍ଟାଇଲ୍ରେ ନାଇଁ ରାନ୍ଧବାର୍। ଏସିଡ୍ ହଉଛେ, ତେଲ୍ ମସଲା କାଣା ଜହ ଦେମା। ଆର୍ ଯତି ନର୍ମାଲ୍ ହିସାବେ ରାନ୍ଧମା କିନି ସେତେ ଭଲ୍ ଲାଗ୍ସି। ପୋଡ଼ା ପାଖେ ଭଲ୍ ନାଇଁ ଲାଗେ। ଦେଖୁନ୍, ଇହାଚିନି ପାଣି ଟିକେ ଦେଇଦେଲା। ଆଲୁ ଛତି ଝୋଲ କରିବା, ଟିକେ ଟିକେ ଝୋଲ କର୍ମା। କେତେ ବଢ଼ିଆ ଦିଶଲା। ଆମେ ନା ଖାଉ ପକଡ଼ି। କା ପକଡ଼ି ଖାସୁ? ଏ, କ୍ୟା ପକଡ଼ି ଖାସୁ? କ୍ୟା ପକଡ଼ି ଖାସୁ? କ୍ୟା ପକଡ଼ି ଖାସୁ? କହିନେ? ଚଢ଼େଇ। ହଁ, ହଁ। ଦାଦାକେ, ଦାଦାକେ ନମ କରିନେ। ନମ। ଜୁହାର କରିନେ ଦାଦା। ଭଲେ ଥାଅ। ଭଲେ ଥାଅ। ଭଲେ ଥାଅ। ଭଲେ ଥାଅ। ଏ ନାନୀ, କ୍ୟା ପକଡ଼ି ଖାସୁ? ମୋର୍ ନିନି କାହିଁ ଗଲା ଗା? କେନ୍ ଗାଁ ଯିବା ଗା? ଗାଁ ଯିମା ଆମେ? ଗାଁ ଯିମା? ହେଁ? ମତେ ପଫିଟେ ଦେନି ତ। ପଫିଟେ ଦେ। ପଫି ଦେନି, ପଫି। ପଫି ଦେନି, ଚୁମାଟି ଦେନି। ଚୁମାଟି ଦେନି। କହ। ଦେଖୁ। ମତେ ଫଟୋଟେ ଘିଚ ତ। ଖୋଲ, ଖୋଲ, ଖୋଲ। ଖୋଲ, ଖୋଲ। ଇଆଡ଼େ ବସ, ଇଆଡ଼େ ବସ। ହଁ, ଇଆଡ଼େ। ହଁ, ହଁ। ଅଲଗା, କେତେ ପଇସା ଅଛି ଦେଖ, ଅଲଗା। କାଣା ଅଛି ଏଠି? ଅଲଗା, ଅଲଗା, ଅଲଗା। ହେନ୍ତା ନାଇଁ, ଏନ୍ତା ଅଛି ଦେଖ, ଏନ୍ତା, ଏନ୍ତା। ଏନ୍ତା, ଏନ୍ତା। କେତେ ପଇସା ରଖିଛି ରେ ଆମ ନିନି? କେତେ ପଇସା ନିନି? କେତେ ପଇସା ରଖିଛୁ? ତୁଇ ରଖିଛୁ? ହଁ। ତୁଇ ଗଲେ ରଖିଛୁ? ହଁ। ଏଇଟା କାଣା ଏ? କାଣା ଏଇଟା? ପଇସା ଏ? ଇବା ପଇସା କାଁ କରସନ୍? ହେଁ? ମିକ୍ସଚର ଘିନସନ୍। ଆର୍ କାଣା ଘିନସନ୍? ଫୁଟି ବଲ୍। ଫୁଟି ଘିନବୁ। ନେବୁ ପଇସା, ନେବୁ, ନେବୁ, ନେବୁ। କେତେ ପଇସା ଦେଖ ତ, ନା ଛିଟିଆ ପଇସା କେତେ ଅଛି ଦେଖୁଛୁ? ଦେଖୁଛୁ? ନେ ଥୁ। ଗିଲି ହେଇଯିବା, ଥୁଇ ଦେ। ପଛେ ନେବୁ। ପଛେ ନେବୁ ଏଟା। ହଁ। ନେବୁ ପଛେ। ଦାଦା ନେଇଗଲା। ଦାଦାକେ ମାଡ଼ ଦେମା। ଏଁ? ଦାଦାକେ ପିଟି ପିଟି କରିଦେମା ବଲ ତ। ଏ ଜାନସି କେଁ? ଆର୍ ହେଟା ଅବସ୍ଥା କରିଛନ୍ ବେଡ୍‌କେ ଇ ଛୁଆମାନେ। ଏ ନିନି, ପଳେଇ ଆସିଛି, ପଡ଼ିବ। କଣ ଖାଇଲଣି? ନାଇଁ, କଣ ଖାଇବ? ପକଡ଼ି ଖାଇବ। ପକଡ଼ି ଆଉ ମୁଢ଼ି ଖାଇବ। ହଁ। କି ପକଡ଼ି ଖାଇବ ମ? କି ପକଡ଼ି ଖାଇବ? ଓଏଲ ପକଡ଼ି କି ଆଲୁ ପକଡ଼ି କି ବାଇଗଣ ପକଡ଼ି? ଖାଇଲଣି? କଣ ଖାଇବ? ନାଇଁ, କଣ ଖାଇବ? ଓଏଲ ପକଡ଼ି। ଏ ଆ, ତୁଷ୍ନା। ପକଡ଼ି ଆଉ ମୁଢ଼ି ଖାଇବ? ତୁଷ୍ନା, ଆ, ଉତରି ଆ। ପାଏନ୍ ବର୍ଷୁଛେ, ଆ, ଝରକା ନ ଏତ୍କି ଠିଆ ହ। କି ପକଡ଼ି ଖାଇବ? ଓଏଲ ପକଡ଼ି? ହେତ୍କି ଠିଆ ହ, ଆ। ପକଡ଼ି କି ବାଇଗଣ ପକଡ଼ି? କଣ ଖାଇବ? ଆ, ଜଲଦି ଆ। ଓଏଲ।